ܒܢܝ̈ ܐܘܡܬܝ ܚܒܝܒ̈ܐ، ܐܟܐ ܝܘܚ ܒܟܠܝܐ ܠܚܕ ܫܘܦܐ ܬܫܥܝܬܢܝܐ ܗܘ ܕܝܠܗ ܒܝܬܐ ܦܛܪܝܪܟܝܐ. ܐܕܝܘܡ ܒܬ ܗܘܐ ܒܚ ܥܡ ܬܦܩܬܐ ܡܢ ܩܕܝܫܘܬܐ ܦܛܪܝܪܟܐ ܡܪܝ ܐܘܐ ܬܠܝܬܝܐ ܪܘܝܠ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܐܕܝܘܡ ܬܘܡܡ ܠܗ ܐܗܐ ܬܪܡܝܬܐ ܓܢܒܪܬܐ، ܐܝܬܘܬܐ ܕܥܕܬܐ ܘܐܘܡܬܐ. ܗܕܝܐ ܒܬ ܫܩܠܚ ܬܚܡܢܬܐ ܡܘ ܝܗܘܐ ܘܕܐܟܝ ܦܠܚ ܠܢ ܘܝܢ ܦܠܚ ܠܗܘܢ ܐܢܝ ܕܝܗܘܐ ܡܨܝܢ̈ܐ ܘܡܘܝܐ ܠܗܘܢ ܠܐܝܬܘܬܐ ܗܕܟܐ ܦܘܠܚܢܐ ܓܘܪܐ. ܩܕܝܫܘܬܘܟ ܒܪܟ ܡܪܝ، ܐܝܬܠܢ ܐܝܩܪܐ ܘܒܬܡܡܬܐ ܕܐܗܐ ܬܪܡܝܬܐ، ܘܪܒܐ ܒܚܕܝܐ ܝܘܚ ܩܕ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܒܚܝܐ ܒܚܙܝܐ ܝܠܗ ܠܕܐܗܐ ܦܘܠܚܢܐ ܓܘܪܐ. ܡܘܕܝ ܝܠܗ ܐܢ ܐܓܪ̈ܝܬܐ ܝܢ ܐܓܪܬܐ ܕܝܘܟ ܐܝܟ ܪܫܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܕܘܢܝܐ ܠܒܢܝ̈ ܐܘܡܬܢ ܘܐܕܝܘܡ ܝܘܡܐ ܡܢ ܕܐܗܐ ܫܘܦܐ ܐܢܢܩܝܐ؟ ܗܘܝܬܘܢ ܒܣܝܡ̈ܐ. ܛܥܢܢܐ ܕܡܢܬܐ ܗܠܒܬ ܩܐ ܗܕܝܪܘܬܐ ܕقناة عشتار ܕܐܘܡܬܢ ܠܐܟܐ ܓܘ ܕܐܗܐ ܙܘܝܚܐ، ܐܝܢܝ ܕܝܠܗ ܙܘܝܚܐ ܩܐ ܟܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܟܠܗ ܬܒܝܠ ܕܠܐ ܬܦܘܬ، ܒܗܝ ܕܩܢܛܪܘܢ ܕܩܠܝܬܐ ܦܛܪܝܪܟܝܬܐ ܘܒܢܝܢܐ ܕܝܢܐ ܐܣܝܪ̈ܐ ܒܝܗ ܝܠܗ ܚܕ ܩܢܛܪܘܢ ܩܕ ܒܬ ܚܕܡ ܩܐ ܟܠܗ ܥܕܬܐ. ܟܠ ܐܝܟܐ ܕܒܢܘܢ̈ܐ ܒܢܬ̈ܐ ܕܥܕܬܢ ܘܐܘܡܬܢ ܐܬܘܪܝܬܐ ܒܚܝܐ ܝܢܐ ܕܠܐ ܬܦܘܬ. ܚܕ ܦܨܘܠܬܐ ܝܠܗ ܩܕ ܪܒܐ ܡܫܩܠܐ ܦܪܝܫܐ ܩܡ ܗܘܝ ܠܗ، ܐܝܢܐ ܒܩܪܐ ܝܘܚ ܠܫܡܐ ܕܡܪܝܐ ܐܠܗܐ ܕܩܡ ܡܝܬܐ ܠܗ ܠܐܝܬܘܬܐ، ܘܒܚܝܠܐ ܕܐܠܗܐ ܐܚܪܢܐ ܦܘܠܚܢܢ ܟܠܗ ܢܝܚܐ ܢܝܚܐ ܐܚܪܢܐ ܒܬ ܫܢܚ ܠܗ ܬܡܐ، ܩܕ ܡܢ ܬܡܐ ܐܚܪܢܐ ܡܨܚ ܥܕܬܐ ܡܕܒܪܚ ܠܗ ܐܝܟ ܗܝܪܬܐ ܕܐܠܗܐ. ܗܘܝܬܘܢ ܒܣܝܡ̈ܐ ܘܗܘܝܐ ܒܪܝܟܬܐ ܩܐ ܟܠܗ ܐܘܡܬܢ ܙܐ ܗܕܟ ܕܠܐ ܬܦܘܬ. ܒܣܝܡܐ.